ମାନେ ସୁମି ଆଇଲେନ ଆର୍ ତମକେ ଏନ୍ତା ଝୁମରା ଲାଗୁଛେ, ଦେଖ ତ କେନ୍ତା ହଉଛନ୍ ଯେ। କାଁ ହେଲା? ମୁଇଁ ସପନ ନି ଦେଖବାର୍, ତମେ ଦେଖୁଥିବ ଯେ, ଉଠ ତ। କିଏ ଗୁଟେ ଆସିକରି ଦେଖ ତ, ଆମର ବାଟ ଦୁଆରେ ଠକ୍ ଠକ୍ କରି କବାଟକେ ପିଟୁଛନ୍। ହେଥିର୍ ଲାଗି କହୁଥିଲି ଦୁକାନ ମେଲା ନାଇଁ କର୍, ନାଇଁ କର୍, ନାଇଁ କର୍। ଭାଇ ଖାଇ ତ ରାତିର୍ 12 ବଜେ ଗଲା ମେଲା କରୁଛ। ହଁ, ଯ ଖାଇ ଦେଖି କରି ଆଇବ। ଦୁକାନ ମେଲା କଲେ ଗେମ୍ ହେଲେ ଘିନି। ହଲେ ଗୋପପୁର ଗାଲଛୁଆ ଚୋର୍ ମାନେ ଆଇଥିଲେ, ତମେ ନାଇଁ ଜାନ? ଆଜି ସପି ସପି ଯିମି, ଗଜା ବଇସାକ ଛାଡ଼ମି ନାଇଁ। କପଡ଼ା ଟେକଲେ ଯାଇବା। ସିଆଡ଼େ। ୟୁଟ୍ୟୁବ ବାଲା ଏବେ। ହେନ୍ତା। ଯେନ ରେ ଗଜା ବଇସା, ମୋର ମେଲା ଖାଉ ମାନେ, ମୋର ଲାଉ ଖାଉ ମାନେ, ମୋର ମାଖନ ଖାଉ ମାନେ, କାହିଁ ଗଲେ ରେ? ଗଜା ବଇସା ଚୋର୍ ମାନେ। ସୁରୁ ସୁରୁଟା ହେଇଛେ, ମୋର ମୂଲା ବାଇଗଣ ସବୁ ଛିଡ଼େଇ ଦେଲେ ରେ ବୁଆ, ମୋର ଡାଲିମ ଫୁଲ ପରଛା ଛାଡ଼ି ଦେଲେ ରେ ଭଗବାନ। ଆଗୋ ବ୍ୟବସା ବାଲି। ତମରଟା କିଏ ଚୁରାଲା ଗୋ? କିଏ ରେ ତୁ? What is your name? ବୁଆ ଗୋ, ଆମେ ତ ହେତକି ପାଠ ନାଇଁ ପଢି ବାବୁ। କାଁ ବୋଇଲୁ? ଆର୍ ଥରେ କହ ତ। କାଁ ହେଲା ଯେ? ମା, ଇ ପିଲା ତ ଆଇଲା ହେଲା କୁକୁର ପଡିଗଲା ଧରିକି ଆଇଛି। ସାଇଡ୍ ରେ। ମା, କେନ୍ ଆଗୋ ପିଲା? ମତେ ପଚରାଉଛ କାଏଁ? ହଁ ଗୋ। ଆର୍ ଡାଇରେକ୍ଟ ତ ପଚରାବ କାଣା ତା ଗୋ? ହଇ। ତମର ନାଁ କାଣା ବୋଲୁଛ? ମୋର୍ ନାଁ? କେନ୍ ଗାଁ? ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ମୁଇଁ ଗୋପପୁର ଆସିଛେଁ। ଇ ମୟୂର ପୋଛି କେନ୍ତା ଏନ୍ତା ଲେପଟି ଯାଉଛି? ସିଧା ନାଇଁ ହେବା। କାହିଁ କୃଷ୍ଣ ରେ ଇଟା ଏନ୍ତା? ଛି, ଛି, ଛି। କଲା କୃଷ୍ଣ କି କୁଡ଼ା କୃଷ୍ଣ ଯେ କିଏ ଜାନେ? କେନ୍ ଗାଁର ଗୋ ତମେ? ଆମର୍ ଗାଁ? ଆମର୍ ଗାଁ ହଉଛେ ଗୋପପୁର। ଇ ଗୋପପୁର? ହଏ। ହକା, ଇ ଗୋପପୁର? ମା ଗୋ, ମୁଇଁ କେନ୍ତା ସେ ନାଇଁ ଜାନଲି? ମୁଇଁ ତ ଜାନବାର କଥା, ଗୋପପୁର ଟୁକେଲ ମୁଇଁ। ତମେ ଗୋପପୁର? ତମେ କାହାକେ ଜାନିଛ ନା ଗୋପପୁରେ? ସବକୁ ଜାନିଥିବ? ହଁ। ହାଁ? ମୁଇଁ କହେଲେ ଜାନବ? ହଏ ଗୋ। ଜାନବ? କିଏ ତମର ଲୋକ ବା କହ ତ? ଆମର ଲୋକ ବା ଅଛନ୍। କିଏ ଗୋ? ତମେ କାହିଁ ଜାନବ? କହ ତ। ନାଇଁ ଜାନିଥିବ। କହ ତ ଦେଖମା। ଜାନିଛ? ହଏ। ହେ, ନନ୍ଦ ଯଶୋଦାକେ କାଁ ବଲସନ୍? ଇବା ଏଟା ମୋର୍ ପିତା ଆର୍ ମୋର୍ ମାତା ଯେ ହେଟା। ହେଟା ମୋର୍ ନାନୀ ଗୋ। ଇବା ଦେଖୁଛେ ମୋର୍ ମାଉସୀ ମତେ ନାଇଁ ଚିହ୍ନି ପାରବାରେ ବାବୁ। ଏ ବା, କୃଷ୍ଣ। ଓ। ନାଇଁ ଗୋ, ବର୍ଷା ହଉଛେ, ମତେ ଶୋଷ ନାଇଁ ହେବା। ନାଇଁ। ବା କାଁ ବୋଲୁଥିଲି? ଚାହା ଚି ଦେ, ବନାବି? ହଁ। ଆଁ? ଦେଖ ତ ତୋର ମାଇ ଚୋର ବୋଲେ ଭାଇ ଖାଇକେ ସପି ସପି। ହଲେ ଭାଇ ଖାଇ ଭୁସ୍କି, ଆସ ଇଆଡ଼େ ଆସ। ବହୁତ ସୌତେ। ତମର ଭଞ୍ଜା କରା ଚିହ୍ନି ନାଇଁ ପାରବା କାଁ? କବାର ଖୁଲ, ଖୁଲ, ଜଲଦି ଖୁଲ। ମା ସତେ ଆଇଛ? ଖୁଲ ନା, ଖୁଲ ଜଲଦି। ଯେ ଆମର ଭଞ୍ଜା ହେଲେ କିରି ଅଧରାତି କାହିଁ ଆଇବେ? ମାମୁ ଘର ବୋଲି ବୁଲି ଆଇଛେ। ଯେ ନାଲୋ ନନୀ, ଇ ଘରର ଲୋକ ଘରକେ ନାଇଁ ଆସିକରି ବାହାରେ କାଁ କରୁଛ? ତମେ ତ ଏଡ଼କି ତାଲା ଝୁଲେଇ ଦେଇଛ ଲୋ। ପହଲା ତ ତମେ ଖୁଲବାର କଥା, ତମେ ମାଉସୀ ଆଏ ପରେ। ମୋର ଘରେ ତ ତାଲା ନାଇଁ ମା, ମୋର କବାଟ ବି ନାଇଁ। ଏ ଭାଇ ଖାଇ, ତାଲାକେ ବନ୍ଦ କରିକି ରଖ। ତମେ ପଚରେଇକିରି ଆଇବ, ଯୋ କାହିଁ ଆସିଛ ଅତକି ରାତି ବଲବ। କାହିଁ ଆସିଛେ? ମୋର୍ ମାମୁ ଘରକେ ଆସିଛେ। ହଁ। ମୋର୍ ଚନ୍ଦ୍ରସେନା ମାମୁ। ଡାକମି ଦେଖବ। ମାମୁ! ଓ ଭୈୟା। ଶୁନଲ? ଆଥର ଡାକମି। ମାମୁ! ଏ ଭୈୟା, କାଣା କରୁଛ ବା? ତମେ କାହିଁ ଆଇଛ? କାହିଁ କବାର ଆଇଛ? କାହିଁ ଆଇଛୁ? ଯେ ପହେଲା ତମର ଘର ସାମନା ଗଲେ ଡାକ ତ, ତାପରେ ପଚରା ତ। ହଏ। କାଁ ହେଲା? ସତେ? ଯେ ତାକର ମାମୁ ନାଇନ, ଅଗଷ୍ଟକେ ଗଲେନ, ଓଟା ତମେ ଶୁନି ନାଇଁ ପାଏବା। ସତେ? ଯେ ପଚରାବ ଯ, ଆମେ ସେ ପିଲାକେ କଥାଟେ ପଚରାମା, ଯଦି କହିପାରବେ ବୋଇଲେ ବିଶ୍ୱାସ କରମା। ଓ ବାବା। ପଚରାବେ? ହଁ। ହେନ୍ତା କେଁ? ମୋର୍ ମାଇ ଘରକୁ କହିଦେବ ଯ, ଅଚିନ୍ତା ପଚରାବେ କହବ ଯ। ହଁ। ହଇ। ନାଇଁ, ମନେ ବନ୍ଧନ ନାଇଁ। ତାର ମାଇଁ ନେ ରହିଲା। ଆରେ ସେ ମୋର୍ ହଁ, ହଁ, ହଁ। ପଚର, ପଚର, ସବୁ ଜାଣି। ସତେ? ଯେ ତମେ କାଁ ହେଲା ନା ଫୁସୁର ଫୁସୁର ହଉଥିଲ ବୋଲୁଛେ? ସତେ? ଆଗୋ କାହୁଁ ଆସିବେ ମୋର୍ ଦୁଃଖ ନାସିବେ ଦୁଃଖୀ ଧନ ନୀଲମଣି। ସେ ମୋର୍ ଦୁଃଖୀ ଧନ ନୀଲମଣି। ଆ ତ୍ରେତା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ଆ ତ୍ରେତା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ନାଲ ନନୀ, ସେମାନେ ଯଦି ଆମକେ ହେତେ କରି ଆଇଛନ୍, ମା, ଆମର୍ କେଡ଼େ ଭାଗ୍ୟ ଦେଖ ତ। ଭାଗ୍ୟ? ହୁଁ। ଆର୍ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଶିବର ଧଇଲା ପାଦ। ତୁମର ଶିବର ଧଇଲା ପାଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ଆର୍ ବୁଝାଇ କହେବ ମୋର୍ ଯଶୋଦାର ପୁଅ ଗୋ ବିପିନର ଏ ଅର୍ଦ୍ଦଲି। ବାବୁ ଗୋ ବିପିନର ଏ ଅର୍ଦ୍ଦଲି। ଆର୍ ତ୍ରେତା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ଆର୍ ତ୍ରେତା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେ ନ ମତେ ସେ ଭୁଲି। ଏ ନାଲ ନନୀ, ତ୍ରେତା ଯୁଗରୁ ତାକର୍ ମୋର୍ ଭେଟ୍ ନାଇଁ। ସେମାନେ ଆର୍ ଆମକେ ମନେ ରଖିଥିବେ ଯେ ଆଇଛନ୍, ଯେଟା ମୋର୍ ବୋହୁ ପଚରେଇଛନ୍ ଆର୍ କହ ବଲବ ଯ। ହଏ, ଆମର୍ ମନକେ ଗଲେ ଖୁଲମୁ, ନାଇଁ ହେଲେ ଯିବ। ମନକେ ଗଲେ ଖୁଲମୁ, ନାଇଁ ହେଲେ ନାଇଁ ବୋଲେ ଜବାବ କିଛି ନାଇଁ। ତମର ସାଙ୍ଗେ ମୋର୍। ମୁଇଁ ଖୁଲି ଯାଏ, ମୋର୍ କବାଟ ନାଇଁ। ଏ ବାବୁ, ମୋର୍ ମାଉସୀ ଟିକେ ସୋର୍ ନାଇଁ ପାଇଲେ ମୋର୍ ପାସ୍କେ ଆଏବାରଟା। ଯେ ମାଇଁ ଘରେ ପଚରେଇଛନ୍, ତ୍ରେତା ଯୁଗରେ ଗଙ୍ଗା କୂଳରେ ଧୀବର ଧଇଲା ପାଦ। ପୂର୍ବ ଜନ୍ମରେ କି କର୍ମ କଲା ଯେ ଲଭିଲା ଏଡ଼େ ସମ୍ପଦ। ତ୍ରେତୟା ଯୁଗରେ ସେ ଧୀବର, ସେ କେଡ଼େ ବଡ଼ ମହାନ ଧୀବର କିଏ ଯେ ଭଗବାନଙ୍କର ପାଦକେ ଧୌତ କରିଥିଲା। ଆଏଁ? ତ କହିଦେମା ରେ ବାବୁ। ହିଟା ଅଯୋଧ୍ୟା କାଣ୍ଡର କଥା ଗୋ। ଇଟା ସେ ତ୍ରେତୟା ଯୁଗର କଥା ଗୋ। ସତେ? ହେଟା ଅଯୋଧ୍ୟା କାଣ୍ଡର କଥା ଗୋ। ରସଲତା, ରସଲତା ଗୋ, ରସଲତା। ଯାହା କହୁଛେଁ ମନେ ରଖୁଥା ଗୋ। ଆଗୋ ମାଉସୀ, ତମର ମନେ ଯଦି ନାଇଁ ରହବା ବୋଲେ, ଯାହା କହୁଛେଁ ଡଟ୍ରେ ଲେଖୁଥା ଗୋ। ଲେଖିଥ ଯେ ଆର୍ ସୋର୍ ନାଇଁ ପଡ଼େ ନାଇଁ କାଁ ରେ ବାବୁ? ଯାହା କହୁଛେଁ ମନେ ରଖୁଥା ଗୋ, ରସଲତା, ରସଲତା ଗୋ, ରସଲତା। ବାବୁରେ, କାଣା ହେଇଛେ? ଆଗୋ ବଳି ରାଜାଙ୍କୁ ମୁଇଁ ମାଗିଲି ଦାନ। ନାଭିରୁ କାଢ଼ିଲି ମୋର ଏକ ଚରଣ। ବଳି ରାଜାଙ୍କୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ମୋର ଏକ ଚରଣ। ଯେତେବେଳେ ବଳି ରାଜା ଦାନ ପୁଣ୍ୟ କରୁଥିଲା, ହଁ, ହଁ। ଭଗବାନ ତାହାକେ ଦାନ ମାଗିଥିଲେ, ତିନି ପାଦ ଭୂମି ଦାନ ମାଗିଥିଲେ। ଏନ୍ତା କେ? ଆଗୋ ବଳି ରାଜାଙ୍କୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ମୋର ଏକ ଚରଣ। ସେ ପାଦକୁ ବ୍ରହ୍ମା ଧୋଇବେ ବୋଇଲେ, ସେ ପାଦକୁ ବ୍ରହ୍ମା ଧୋଇବେ ବୋଇଲେ। ଆଗୋ ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା, ରସଲତା, ରସଲତା ଗୋ ରସଲତା। ବାବୁରେ, ଯେତେବେଳେ ଭଗବାନ ତାଙ୍କର ନାଭି କମଳରୁ ଏକ ଚରଣ ବାହାର କଲେ, ସେଇ ପାଦକେ ଧୌତ କରବା ଲାଗି ବ୍ରହ୍ମା ଶତବାର ଚେଷ୍ଟା କଲେ, ସେ ପାଦକେ ପାଇ ନାଇଁ ପାରିଲେ। ଦିନେ କାଣା ହେଇଛେ ରେ ବାବୁ, ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ, କୂର୍ମ ରୂପ ଧରି ଗୋ ଆସିଲେ ବି। ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ, କୂର୍ମ ରୂପ ଧରି ଗୋ ଆସିଲେ ବୋହି। ଏ ବାବୁ, ଯେତେବେଳେ ଭଗବାନ ଅନନ୍ତ ଶଯ୍ୟାରେ ଶୟନ କରିଛନ୍, ବ୍ରହ୍ମା କାଁ କଲେ? କାଁ ବୋଇଲେ? କୂର୍ମ ବୋଲନ୍ତେ ହେଲା କଚ୍ଛପ। କଚ୍ଛପ ବେଶ ଧାରଣ କଲେ, ଆର ଭଗବାନଙ୍କର ପାଦକେ ଧୌତ କରବା ଲାଗି ଗଲେ। ଯେ ଭଗବାନ ତ ଅନନ୍ତ ଶଯ୍ୟାରେ ଶୋଇଛନ୍, ସେନୁ କଚ୍ଛପ କାଁ କଲେ? ଆଗୋ ନାଗର ଲାଞ୍ଜରେ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ଗୋ ପଡ଼େ ସାଗରେ। ସହସ୍ରେକ ବାର ତଳରେ ପଡ଼ିଲା, ସହସ୍ରେକ ବାର ତଳରେ ପଡ଼ିଲା। ତଥାପି ନ ପାଇ ପାରେ ପାଦଟା। ରସଲତା, ରସଲତା ଗୋ ରସଲତା। ବାବୁ, ଯେତେବେଳେ ବ୍ରହ୍ମା ସେ କଚ୍ଛପ ବେଶ ଧାରଣ କଲେ, ଆର୍ କାଣା ଭାବିଲେ? ଭଗବାନ ତ ଅନନ୍ତ ଶଯ୍ୟାରେ ଶୋଇଛନ୍, ଇ ନାଗର ଲାଞ୍ଜ ବାଟ ଦେଇ ଚଢ଼ିଯିବି, ଭଗବାନଙ୍କର ପାଦରେ ଛୁଇଁ ଦେବି ବୋଇଲେ। ଯେତେବେଳେ ସେ ସର୍ପଟା ଲାଞ୍ଜରେ ହଲେଇ ଦଉଛେ, କଚ୍ଛପ ଭଟ ହୋଇ ତଲେ ପଡ଼ି ଯାଉଛେ। ତେଣୁ ଭଗବାନ ଜାଣି ପାରିଲେ, ଆଗୋ ମନ ଜାଣି ତାକୁ ମୁଇଁ ବର ମୁଁ ଦେଲି। ମନ ଜାଣି ତାକୁ ବର ମୁଁ ଦେଲି। ତ୍ରେତାରେ ନାବିକ ହୁଅ ବଇଲି। ଆଗୋ ମାଇ, ଧ୍ୟାନ ଦେଇ ଶୁଣୁଥ। ଧ୍ୟାନ କାଣା ଦେମି ଗୋ ବାବୁ, ଦେଖୁଛ କି ନାଇଁ? ଧୀବର କିଏ ଯେ? ହଁ, ହଁ। ଆଗୋ ମନ ଜାଣି ତାକୁ ବର ମୁଁ ଦେଲି। ତ୍ରେତାରେ ନାବିକ ହୁଅ ବଇଲି। ହଏ, ହଏ। ତେଣୁ ସେ କଚ୍ଛପ ହୋଇଲା ନାବିକ। ହେନ୍ତା କେଁ? ତେଣୁ ସେ କଚ୍ଛପ ହୋଇଲା ନାବିକ। ଇଟା ଲେଖିଛେ ବିପିନ ସେ ବଜରଙ୍ଗୀର ବେଟା। ରସଲତା, ରସଲତା ଗୋ ରସଲତା। ବାବୁରେ ହିମାଂଶୁ, ହେଲା କି ନାଇଁ ଯେ ମୋର ସୁନ୍ଦରୀ ମାଇ ଘରକୁ ଟିକେ ପଚରା ତ। ନାଲୋ ନନି, ହେଲା ଲେଖେ ଲାଗଲା। ଗୁଟେ ସେ ବାପଡ଼ା ରହିଛି। ଏ ବାବୁ, ହେଲେ ଯଦି ବି ନାଇଁ ହେଲା ବୋଲବେ, ଆମେ ଏଠାନୁ ନାଇଁ ଫିରୁ। କାଏଁ ଥିଲେ ଜାନିଛୁ? ଆମକୁ ଯଦି କାମ ବୁତା ବି କରେଇବି, ଚାଷବାସ ହଲ୍ ଧରେଇ କଲେ ବି ହଲ୍ ଧରମୁ। ହେଲେ ଏଠାନୁ ନାଇଁ ପଲାଉ। ଆଗୋ ସମସ୍ତ ଉତ୍ତର ଶୁଣିନ ରାଧିକା ମୌନ ହୋଇ ରହିଲେ। ଆଗୋ କବାଟ ଭାଙ୍ଗିନ ବସିଲେ ଶ୍ରୀକୃଷ୍ଣ, ରାଧିକା କୋଳେ ବସିଲେ।